ກະຖືວ່າສະບາຍດີທຸກຄົນ. ມື້ນີ້ເຮົາກໍມາພົບກັບ The Talk Podcast ເຮົາກັບ EP ທີ 8 ກັນແລ້ວ. ເຊິ່ງກະບໍ່ໄດ້ລົງຄລິບໄປ 2 ຫຼື 3 ມື້ນີ້ແຫຼະ. ກັບມື້ນີ້ທີ່ເຮົາມາເຈີກັນກັບຫົວຂໍ້ທີ່ເຮົາຈະມານຳສະເໜີໃຫ້ທຸກຄົນໄດ້ຮັບຟັງກັນໃນມື້ນີ້ ນັ້ນຄື 18 How to ການຄິດເຊີງອະນາຄົດເນາະ. ເຊິ່ງເຮົາຈະມາໃຫ້ຄວາມໝາຍ, ຂະຫຍາຍຄວາມ ຫຼືວ່າອະທິບາຍໃຫ້ທຸກຄົນໄດ້ຟັງວ່າ How to ການຄິດໃນເຊີງອະນາຄົດນັ້ນເປັນແບບໃດເນາະ. ເຊິ່ງມື້ນີ້ເຮົາກໍສາມາດສະຫຼຸບໄດ້ 18 ຂໍ້ ຕາມຫົວຂໍ້ຄລິບທີ່ເຮົາໄດ້ຂຽນນັ້ນຂຶ້ນເລີຍເນາະ. ເພື່ອຈະບໍ່ເປັນການເສຍເວລາ ກະເຮົາຈະໄປເລີ່ມຕົ້ນກັນທີ່ຂໍ້ທີ 1 ເລີ່ມຈາກຈິນຕະນາການກ່ອນ. ຂໍ້ນີ້ບໍ່ແມ່ນພຽງແຕ່ການຝັນກາງເວັນ, ແຕ່ເປັນການສ້າງພາບໃນໃຈຂອງເຈົ້າ. ປຽບສະເໝືອນກັບການທີ່ເຈົ້າຈະສ້າງຫຍັງຈັກຢ່າງ, ເຈົ້າກໍຕ້ອງເຫັນພາບສິ່ງນັ້ນໃນຫົວຂອງເຈົ້າກ່ອນທີ່ຈະກະທຳລົງມືເຮັດຈິງ. ປ່ອຍໃຫ້ຕົວເອງນັ້ນຝັນໄດ້ຢ່າງບໍ່ມີຂີດຈຳກັດ. ຢ່າປິດກັ້ນຄວາມຄິດຂອງເຈົ້າ. ເຈົ້າຢາກໃຊ້ຊີວິດໃນແບບອຸດົມຄະຕິຂອງເຈົ້າເປັນຢ່າງໃດໃນແງ່ຄິດ ຫຼືວ່າໃນແງ່ຂອງອາຊີບ, ຄວາມສຳພັນ, ສຸຂະພາບ, ການເງິນ ແລະ ການພັດທະນາສ່ວນບຸກຄົນ. ຍິ່ງເຈົ້າຈິນຕະນາການພາບໃນໃຈໄດ້ລະອຽດແບບເທົ່າໃດ, ທັງພາບ ແລະ ສຽງ, ຄວາມຮູ້ສຶກ, ຍິ່ງຈະເຮັດໃຫ້ສິ່ງໆນັ້ນນັ້ນເປັນຄວາມຈິງຂຶ້ນ ແລະ ງ່າຍຂຶ້ນທີ່ຈະເລີ່ມລົງມືກະທຳ. ຄືກັບການມີຈຸດໝາຍທີ່ຊັດເຈນເທິງແຜນທີ່, ເຈົ້າຮູ້ວ່າເຈົ້າກຳລັງຈະໄປບ່ອນໃດ. ຂໍ້ທີ 2 ຂຽນພາບອະນາຄົດຂອງຕົວເອງໄວ້. ການປ່ຽນແປງພາບໃນໃຈມາເປັນຕົວອັກສອນ ເຮັດໃຫ້ມັນຈັບຕ້ອງໄດ້ ແລະ ເປັນຮູບປະທຳ. ປ່ຽນຈາກຄວາມຄິດທີ່ເລື່ອນລອຍ ໃຫ້ເປັນຄວາມປາດຖະໜາທີ່ຊັດເຈນ. ຢ່າຟ້າວຂຽນແຕ່ຄວາມປາດຖະໜາທີ່ເຈົ້ານັ້ນຄຸມເຄືອ, ແຕ່ຈົ່ງຂຽນໃຫ້ສະເພາະເຈາະຈົງ, ວັດຜົນໄດ້, ເຮັດໄດ້ຈິງ, ກ່ຽວຂ້ອງ ແລະ ມີຮອບເວລາ. ຕົວຢ່າງເຊັ່ນ, ແທນທີ່ຈະຂຽນວ່າ ຂ້ອຍຢາກລວຍ, ໃຫ້ຂຽນວ່າ ພາຍໃນເດືອນທັນວາຂອງປີ 2028 ຫຼືວ່າປີ 2027 ເຮົາຈະມີລາຍໄດ້ຈາກແຫຼ່ງຕ່າງໆເພີ່ມຂຶ້ນ ເທົ່ານັ້ນກີບ, ເທົ່ານັ້ນບາດ, ເທົ່ານັ້ນໂດລາຕໍ່ເດືອນ. ຂຽນລົງໄປ, ເຮົາຢາກໄດ້ເທົ່າໃດ, ຈຶ່ງຊ່ວຍໃຫ້ເຮົານັ້ນສາມາດລົງທຶນໃນແບບ why ໄດ້, ກໍຄືລົງທຶນໃນຈຸດຕ່າງໆ. ການຂຽນຄວາມມຸ່ງໝັ້ນນີ້ລົງໄປໃນໜ້າທີ່ເປັນຄະຕິເຕືອນໃຈ ແລະ ເປັນພິມຂຽວສຳລັບການກະທຳຂອງເຈົ້າ, ເປັນເຄື່ອງມືທີ່ມີປະສິດທິພາບສຳລັບການຮັບຜິດຊອບ, ແມ້ວ່າຈະເປັນພຽງແຕ່ກັບຕົວເຈົ້າເອງ. ຂໍ້ທີ 3 ຄິດຍ້ອນຈາກອະນາຄົດກັບມາ. ເທັກນິກນີ້ເອີ້ນວ່າ ການກຳນົດສະພາບອະນາຄົດທີ່ເຈົ້ານັ້ນຕ້ອງການ, ແລ້ວລະບຸຂັ້ນຕອນ ແລະ ເຫດການສຳຄັນທີ່ຈະນຳເຈົ້າໄປສູ່ຈຸດໆນັ້ນ. ລອງຈິນຕະນາການວ່າເຈົ້າຢູ່ໃນອີກ 5 ປີ ຫຼື 10 ປີ ຫຼືແມ້ກະທັ່ງ 20 ປີຂ້າງໜ້າ, ໂດຍທີ່ເຈົ້າໄດ້ບັນລຸເປົ້າໝາຍທີ່ຍິ່ງໃຫຍ່ທີ່ສຸດຂອງເຈົ້າແລ້ວ. ຕອນນີ້ເບິ່ງກັບມາ ຫຼືວ່າເບິ່ງກັບໄປຈາກຈຸດໃນອະນາຄົດນັ້ນ, ເຫດການສຳຄັນ, ການຕັດສິນໃຈ, ທັກສະ ຫຼື ຄວາມສຳພັນໃດທີ່ສຳຄັນໃນການຈະພາເຈົ້າໄປສູ່ຈຸດໆນັ້ນ. ວິທີນີ້ຊ່ວຍໃຫ້ເຈົ້ານັ້ນລະບຸເສັ້ນທາງທີ່ສຳຄັນ ແລະ ແຕກເປົ້າໝາຍໃຫຍ່ທີ່ເບິ່ງຄືກັບຈະເກີນຈິງ ໃຫ້ເປັນຂັ້ນເປັນຕອນທີ່ສາມາດຈັດການໄດ້ ແລະ ລົງມືກະທຳໄດ້. ມັນເປັນການຍ້ອນການວາງແຜນແບບປົກກະຕິ ເຮັດໃຫ້ເຈົ້ານັ້ນຕ້ອງພິຈາລະນາເງື່ອນໄຂທີ່ຈຳເປັນສຳລັບຄວາມສຳເລັດ. ຂໍ້ທີສີ່ ບໍ່ແມ່ນພຽງແຕ່ຄິດໄກ, ແຕ່ຕ້ອງຄິດເລິກນຳ. ເປົ້າໝາຍທີ່ຜິວເຜີນຂາດແຮງຈູງໃຈ. ການຄິດໃຫ້ເລິກເຊິ່ງໝາຍເຖິງການເຂົ້າໃຈເປັນຫຍັງເບື້ອງຫຼັງຄວາມປາດຖະໜາຂອງເຈົ້າ. ຖ້າຫາກວ່າເປົ້າໝາຍຂອງເຈົ້ານັ້ນຄືການມີເງິນຫຼາຍ, ໃຫ້ເຈົ້າເລິກເຂົ້າໄປວ່າ ເປັນຫຍັງເຈົ້າຕ້ອງການເງິນຈຳນວນເຫຼົ່ານັ້ນ? ເພື່ອຄວາມໝັ້ນຄົງທາງດ້ານການເງິນ, ເພື່ອດູແລຄອບຄົວ, ເພື່ອເຮັດຕາມຄວາມຝັນ, ເພື່ອອິດສະຫຼະ ຫຼື ເພື່ອຊ່ວຍເຫຼືອຄົນອື່ນ. ເມື່ອເຈົ້າເຊື່ອມໂຍງເປົ້າໝາຍຂອງເຈົ້າເຂົ້າກັບຄ່ານິຍົມຫຼັກ ແລະ ຄວາມປາດຖະໜາທີ່ເລິກເຊິ່ງທີ່ສຸດຂອງເຈົ້າ, ເປົ້າໝາຍເຫຼົ່ານັ້ນຈະໄດ້ຮັບການຕອບສະໜອງທາງອາລົມ ແລະ ມີຄວາມ ຢັ້ງຢືນຄວາມເຂົ້າໃຈຢ່າງເລິກເຊິ່ງທີ່ຈະຂັບເຄື່ອນແຮງຜັກດັນຂອງເຈົ້າ ແລະ ຈະຊ່ວຍໃຫ້ເຈົ້ານັ້ນເອົາຊະນະອຸປະສັກໄດ້. ຂໍ້ທີຫ້າ ເຜື່ອໃຈໄວ້ສຳລັບຄວາມປ່ຽນແປງ. ອະນາຄົດນັ້ນບໍ່ໄດ້ແນ່ນອນໂດຍເນື້ອແທ້. ຄວາມຍືດຫຍຸ່ນ ແລະ ການປັບຕົວ ມີຄ່າຫຼາຍກວ່າການຍຶດຕິດກັບແຜນດຽວຢ່າງເຄັ່ງຄັດ. ນີ້ບໍ່ແມ່ນການເບິ່ງໂລກໃນແງ່ຮ້າຍ, ແຕ່ເປັນການເບິ່ງໂລກໃນຄວາມເປັນຈິງ. ຊີວິດບໍ່ຄ່ອຍເປັນໄປຕາມແຜນສະເໝີໄປ. ລະບຸຄວາມສ່ຽງທີ່ອາດຈະເກີດຂຶ້ນ, ຄວາມທ້າທາຍ ຫຼື ໂອກາດທີ່ບໍ່ຄາດຝັນ. ພັດທະນາແຜນສຳຮອງ, ບໍ່ວ່າຈະເປັນແຜນ A, ແຜນ C, ແຜນ B ສຳລັບສະຖານະການຕ່າງໆ. ການຄິດແບບ ຖ້າແບບນີ້ເດ, ຖ້າແບບນີ້ເດ, ຊ່ວຍໃຫ້ເຈົ້ານັ້ນສ້າງຄວາມຍືດຫຍຸ່ນ ແລະ ໝັ້ນໃຈວ່າເຈົ້າຈະບໍ່ຖືກຂັດຂວາງໂດຍສະຖານະການທີ່ບໍ່ຄາດຄິດ. ມັນຄືກັບການສ້າງເຮືອທີ່ແຂງແກ່ງ ແລະ ໃຊ້ງານໄດ້ຫຼາກຫຼາຍ, ຊຶ່ງສາມາດແລ່ນໃນນ້ຳທີ່ສະຫງົບ ແລະ ໃນທະເລທີ່ປັ່ນປ່ວນໄດ້. ຂໍ້ທີຫົກ ຮຽນຮູ້ຈາກຄົນທີ່ລ້ຳໜ້າ. ເປັນຫຍັງຕ້ອງຄິດຄົ້ນສິ່ງໃໝ່? ການສັງເກດ ແລະ ຮຽນຮູ້ຈາກຜູ້ທີ່ມີວິໄສທັດທີ່ປະສົບຄວາມສຳເລັດ ໃຫ້ຂໍ້ມູນເຊີງເລິກ ແລະ ກົນລະຍຸດທີ່ມີຄ່າ. ລະບຸບຸກຄົນໃນສາຍຕາຂອງເຈົ້າ ໃນປະຫວັດສາດ ຫຼື ແມ້ແຕ່ໃນເຄືອຂ່າຍສ່ວນໂຕຂອງເຈົ້າເອງ ທີ່ເປັນແບບຢ່າງຂອງວິໄສທັດ ແລະ ຄວາມສຳເລັດທີ່ເຈົ້ານັ້ນປາດຖະໜາ. ການສຶກສາຄວາມຄິດຂອງເຂົາ ແລະ ຂະບວນການຕັດສິນໃຈ, ຄວາມລົ້ມເຫຼວ ແລະ ໄຊຊະນະຂອງເຂົາ. ອ່ານຊີວະປະຫວັດ, ຟັງບົດສຳພາດ ແລະ ວິເຄາະການກະທຳຂອງພວກເຂົາ. ຢ່າພຽງແຕ່ຈະລອກລຽນແບບ, ແຕ່ດຶງຫຼັກການ ແລະ ກົນລະຍຸດທີ່ສາມາດນຳໄປໃຊ້ ກັບບໍລິບົດຂອງເຈົ້າເອງໄດ້. ວິທີນີ້ຈະຊ່ວຍໃຫ້ເຈົ້ານັ້ນເລັ່ງການຮຽນຮູ້ໃນແບບຂອງເຈົ້າເອງ. ຂໍ້ທີເຈັດ, ຝຶກອ່ານແນວໂນ້ມ ຫຼືວ່າເທສ. ການສັງເກດແນວໂນ້ມຄືການຕະໜັກຮູ້ເຖິງຮູບແບບ ແລະ ກະແສທີ່ເກີດຂຶ້ນໃໝ່ໆໃນສັງຄົມ, ບໍ່ວ່າຈະເປັນເທັກໂນໂລຢີ, ເສດຖະກິດ ແລະ ວັດທະນະທຳ. ຈົ່ງເປັນຜູ້ສັງເກດການທີ່ກະຕືລືລົ້ນໃສ່ໃຈໃນຂ່າວສານ, ລາຍງານອຸດສາຫະກຳ, ພຶດຕິກຳຜູ້ບໍລິໂພກ, ຄວາມກ້າວໜ້າທາງເທັກໂນໂລຢີ, ບໍ່ວ່າຈະເປັນ AI, ພະລັງງານໝູນວຽນ, ຊີວະວິທະຍາ ແລະ ຄ່ານິຍົມທາງສັງຄົມ. ຖາມຕົວເອງວ່າ ແນວໂນ້ມນີ້ມີໄນຍະແນວໃດຕໍ່ຊີວິດ, ອາຊີບ, ອຸດສາຫະກຳຂອງເຮົາ? ການສາມາດສ້າງຄາດການທິດທາງໃນອະນາຄົດ ຈະເຮັດໃຫ້ເຈົ້ານັ້ນມີຄວາມໄດ້ປຽບຢ່າງມະຫາສານ. ຊ່ວຍໃຫ້ເຈົ້ານັ້ນວາງຕຳແໜ່ງຕົວເອງ ຫຼື ກິດຈະກຳຂອງເຈົ້າລ່ວງໜ້າ. ຂໍ້ທີແປດ, ຢ່າຢ້ານທີ່ຈະຄິດໃຫຍ່. ການຄິດນ້ອຍຈຳກັດສັກກະຍະພາບຂອງເຈົ້າ. ເປົ້າໝາຍທີ່ກ້າຫານສາມາດສ້າງແຮງບັນດານໃຈ ໃຫ້ເກີດຄວາມພະຍາຍາມ ແລະ ຄວາມຄິດສ້າງສັນທີ່ຍິ່ງໃຫຍ່ຂຶ້ນ. ການຄິດໃຫຍ່ບໍ່ໄດ້ໝາຍຄວາມວ່າເຈົ້ານັ້ນຈະ ຫຼືວ່າມັນຈະບໍ່ເປັນຈິງ, ແຕ່ໝາຍເຖິງເຈົ້າກຳລັງທ້າທາຍຂີດຈຳກັດຂອງເຈົ້າໃຫ້ຮັບຮູ້. ຫຼາຍເທື່ອ ຄວາມພະຍາຍາມທີ່ຕ້ອງໃຊ້ສຳລັບເປົ້າໝາຍໃຫຍ່ ບໍ່ໄດ້ຫຼາຍກວ່າເປົ້າໝາຍເລັກນ້ອຍຢ່າງເປັນສັດສ່ວນ, ແຕ່ຜົນຕອບແທນທີ່ເປັນໄປໄດ້ຢ່າງນັ້ນ ແບບວ່າທີ່ມັນຍິ່ງໃຫຍ່. ການຄິດໃຫຍ່ບັງຄັບໃຫ້ເຈົ້ານັ້ນຫຼຸດພົ້ນຈາກຄວາມຄິດແບບເກົ່າໆ ແລະ ສຳຫຼວດແນວທາງແກ້ໄຂບັນຫາທີ່ນະວັດຕະກຳໃໝ່ທີ່ມີ. ມັນຂະຫຍາຍຂອບເຂດຄວາມຄິດຂອງເຈົ້າ ແລະ ກຳນົດມາດຕະຖານທີ່ສູງຂຶ້ນສຳລັບສິ່ງທີ່ເຈົ້ານັ້ນສາມາດເຮັດໄດ້. ຂໍ້ທີເກົ້າ, ໃຊ້ຄຳຖາມຫຼາຍກວ່າຄຳຕອບ. ການຄິດທີ່ຂັບເຄື່ອນດ້ວຍຄຳຖາມ ມີພະລັງຫຼາຍກວ່າການພຽງແຕ່ຫາຄຳຕອບທັນທີ. ຄຳຖາມເປີດໂອກາດໃໝ່ໆ. ແທນທີ່ຈະເວົ້າວ່າ ຂ້ອຍເຮັດສິ່ງນີ້ບໍ່ໄດ້, ໃຫ້ຖາມວ່າ ຂ້ອຍຈະເຮັດສິ່ງນີ້ໄດ້ແນວໃດ? ແທນທີ່ຈະເປັນ ນີ້ເປັນວິທີດຽວ, ໃຫ້ຖາມວ່າ ມີວິທີອື່ນທີ່ດີກວ່ານີ້ບໍ່? ຄຳຖາມທີ່ດີ ທ້າທາຍສົມມຸດຕິຖານ, ກະຕຸ້ນຄວາມຄິດສ້າງສັນ ແລະ ຄົ້ນພົບໂອກາດທີ່ເຊື່ອງຢູ່. ປູກຝັງຄວາມຄິດທີ່ຢາກຮູ້ຢາກເຫັນ, ຄອຍເຈາະເລິກ, ສຳຫຼວດມຸມມອງທີ່ແຕກຕ່າງກັນ ແລະ ຜັກດັນຂອບເຂດຄວາມເຂົ້າໃຈຂອງເຈົ້າຢູ່ສະເໝີ. ຂໍ້ທີ 10 ຝຶກວາງແຜນແບບຍືດຫຍຸ່ນ. ແມ້ວ່າການວາງແຜນຈະສຳຄັນ, ແຕ່ການຍຶດຕິດກັບແຜນຢ່າງເຄັ່ງຄັດ ອາດເປັນອັນຕະລາຍເມື່ອສະຖານະການນັ້ນປ່ຽນແປງ. ແຜນຂອງເຈົ້າຄວນເປັນເອກະສານທີ່ມີຊີວິດຊີວາ, ບໍ່ແມ່ນພຽງແຕ່ຄຳສັ່ງທີ່ແຂງກະດ້າງ. ທົບທວນ ແລະ ປັບປຸງແຜນຂອງເຈົ້າເປັນປະຈຳຕາມຂໍ້ມູນໃໝ່ໆ, ຄຳຕິຊົມ ແລະ ຄວາມເປັນຈິງທີ່ປ່ຽນແປງໄດ້. ຕຽມພ້ອມທີ່ຈະພິກແພງເມື່ອຈຳເປັນ, ເຊິ່ງລວມເຖິງມີກົນລະຍຸດສຳຮອງ, ກຳນົດເວລາທີ່ປັບປ່ຽນໄດ້ ແລະ ເປີດໃຈ. ແຜນທີ່ຍືດຫຍຸ່ນຄືກັບ GPS ທີ່ຄຳນວນເສັ້ນທາງໃໝ່ ຖ້າຫາກວ່າເຈົ້າເຈີສິ່ງກີດຂວາງ ເພື່ອໃຫ້ແນ່ໃຈວ່າເຈົ້ານັ້ນຍັງຄົງໄປຮອດຈຸດໝາຍປາຍທາງ. ຂໍ້ທີ 11 ເຊື່ອໃນສັກກະຍະພາບຕົວເອງກ່ອນ. ຄວາມເຊື່ອໝັ້ນໃນຕົວເອງເປັນຮາກຖານສຳຄັນສຳລັບຄວາມພະຍາຍາມໃດໆທີ່ມຸ່ງໄປສູ່ອະນາຄົດ. ຖ້າຫາກວ່າບໍ່ມີສິ່ງນີ້, ແມ່ນແຕ່ແຜນທີ່ດີທີ່ສຸດກໍຍັງລົ້ມເຫຼວ. ນີ້ບໍ່ແມ່ນພຽງແຕ່ເລື່ອງຂອງຄວາມເຍີຫຍິ່ງ, ແຕ່ເປັນການປະເມີນຄວາມສາມາດໃນການເຕີບໂຕ ແລະ ຮຽນຮູ້ຂອງເຈົ້າຢ່າງເປັນຈິງ. ຕະໜັກວ່າທັກສະສາມາດພັດທະນາໄດ້, ຄວາມຮູ້ສາມາດຮັບໄດ້ ແລະ ອຸປະສັກສາມາດເອົາຊະນະໄດ້. ທ້າທາຍຄວາມເຊື່ອທີ່ຈຳກັດຕົວເອງ. ກອບຄວາມຄິດຂອງເຈົ້າກຳນົດເພດານຂອງເຈົ້າ. ເມື່ອເຈົ້າເຊື່ອໃນຄວາມສາມາດຂອງເຈົ້າໃນການປັບໂຕ ແລະ ປະສົບຄວາມສຳເລັດ, ເຈົ້າມີແນວໂນ້ມທີ່ຈະກ້າສ່ຽງຢ່າງມີເຫດຜົນ ແລະ ອົດທົນຝ່າຟັນກັບຄວາມທ້າທາຍ. 12 ໃຊ້ອະດີດເປັນບົດຮຽນ, ບໍ່ແມ່ນກົງຂັງ. ປະສົບການໃນອະດີດຂອງເຈົ້າ, ໂດຍສະເພາະຄວາມລົ້ມເຫຼວ ແລະ ຂໍ້ມູນທີ່ມີຄ່າສຳລັບການວາງແຜນອະນາຄົດ, ບໍ່ແມ່ນເຫດຜົນທີ່ຈະຖືກກັກຂັງ. ຢ່າຈົມຢູ່ກັບຄວາມຜິດພາດໃນອະດີດດ້ວຍຄວາມເສຍໃຈ, ແຕ່ຈົ່ງດຶງບົດຮຽນທີ່ໄດ້ຮຽນຮູ້ອອກມາ. ເກີດຫຍັງຂຶ້ນ? ຜິດພາດ. ເຈົ້າຈະເຮັດແນວໃດທີ່ແຕກຕ່າງອອກໄປ? ເຈົ້າຈະນຳຂໍ້ມູນເຊີງເລິກເຫຼົ່ານັ້ນໄປປະຍຸກໃຊ້ກັບຄວາມທ້າທາຍໃນອະນາຄົດໄດ້ແນວໃດ? ອະດີດໃຫ້ບໍລິບົດ ແລະ ພູມປັນຍາ, ຊ່ວຍໃຫ້ເຈົ້ານັ້ນຫຼີກລ່ຽງການເຮັດຜິດຊ້ຳຊາກ ແລະ ສ້າງຮາກຖານທີ່ແຂງແກ່ງຂຶ້ນສຳລັບການກະທຳໃນອະນາຄົດຂອງເຈົ້າ. ຄືກັບການຮຽນຮູ້ຈາກການທົດລອງໃນອະດີດ ເພື່ອປັບປຸງສົມມຸດຕິຖານໃນອະນາຄົດຂອງເຈົ້າ. 13 ມີເວລາງຽບ ຄິດຄົນດຽວ. ໃນໂລກທີ່ວຸ່ນວາຍ, ຄວາມງຽບສະຫງົບ ແລະ ການໄຂວ່ຄວານ ເປັນສິ່ງທີ່ຈຳເປັນກັບການຄິດຢ່າງເລິກເຊິ່ງ ແລະ ໃຫ້ຄວາມໝາຍທີ່ຊັດເຈນ. ຈັດສັນເວລາສະເພາະເພື່ອຕັດຂາດຈາກສິ່ງລົບກວນ, ບໍ່ວ່າຈະເປັນໂທລະສັບ, ອິນເຕີເນັດ, ຜູ້ຄົນ. ໃຊ້ເວລານີ້ສຳລັບການສຳຫຼວດຕົວເອງ, ການຂຽນບັນທຶກ ຫຼື ພຽງແຕ່ປ່ອຍໃຫ້ຄວາມຄິດຂອງເຈົ້ານັ້ນລ່ອງລອຍ. ສິ່ງນີ້ຊ່ວຍໃຫ້ຈິດໃຈໄດ້ສຳນຶກຂອງເຈົ້າປະມວນຜົນຂໍ້ມູນ, ເຊື່ອມໂຍງແນວຄິດທີ່ແຕກຕ່າງກັນ ແລະ ສ້າງຂໍ້ມູນເຊີງເລິກໃໝ່ໆ. ແນວຄິດໃໝ່ໆ ມັກຈະເກີດຂຶ້ນຈາກຊ່ວງເວລາແຫ່ງການໄຕ່ຕອງຢ່າງງຽບສະຫງົບເຫຼົ່ານີ້. ເປັນພື້ນທີ່ທີ່ພູມປັນຍາພາຍໃນຂອງເຈົ້າສາມາດປາກົດຂຶ້ນໄດ້. 14 ແບ່ງອະນາຄົດອອກເປັນໄລຍະສັ້ນ, ກາງ, ຍາວ. ເປົ້າໝາຍໄລຍະຍາວທີ່ໃຫຍ່ໆ ອາດຈະເບິ່ງວ່າເປັນຕາຢ້ານ, ການແບ່ງເປົ້າໝາຍອອກເປັນສ່ວນເລັກໆນ້ອຍໆ ທີ່ອາດຈະຈັດການໄດ້ ເຮັດໃຫ້ເບິ່ງບໍ່ເປັນຕາຢ້ານ ແລະ ບັນລຸໄດ້ງ່າຍ. ໄລຍະສັ້ນ, ຕົວຢ່າງ 3 ມາ 6 ເດືອນ, ເຈົ້າສາມາດເຮັດໄດ້ທັນທີ. ເຈົ້າສາມາດເຮັດຫຍັງທີ່ສຳເລັດຢ່າງລວດເລັວເພື່ອແຮງຜັກດັນໄດ້ແດ່? ໄລຍະກາງ ເຊັ່ນ 1 ຫາ 3 ປີ, ເຈົ້າຕ້ອງບັນລຸເປົ້າໝາຍທີ່ສຳຄັນຫຍັງແດ່? ເຈົ້າຕ້ອງພັດທະນາທັກສະໃນດ້ານໃດແດ່? ແລະ ໄລຍະຍາວ, ຕົວຢ່າງເຊັ່ນ 5 ຫາ 10 ປີ ຫຼື 10 ປີຂຶ້ນ. ນີ້ຄືວິໄສທັດສູງສຸດຂອງເຈົ້າ. ແນວທາງເປັນຂັ້ນໆ ນີ້ຈະຊ່ວຍໃຫ້ເຈົ້ານັ້ນຍັງຄົງມຸ່ງເນັ້ນໄປທີ່ພາບລວມໃຫຍ່ ໃນຂະນະທີ່ຍັງຄົງກ້າວໜ້າຢ່າງຕໍ່ເນື່ອງ ຜ່ານຂັ້ນຕອນເລັກໆນ້ອຍໆ ທີ່ເປັນປັດຈຸບັນຫຼາຍຂຶ້ນ. ມັນສ້າງແຜນທີ່ ສ້າງເສັ້ນທາງທີ່ຊັດເຈນຂຶ້ນ. ຂໍ້ທີ 15 ສັງເກດຄົນທີ່ໃຊ້ຊີວິດທີ່ເຮົາຢາກຈະເປັນ. ຕົ້ນແບບເປັນເຄື່ອງພິສູດທີ່ຈັບຕ້ອງໄດ້ຢ່າງອະນາຄົດທີ່ເຈົ້າຕ້ອງການສາມາດບັນລຸໄດ້ ແລະ ເປັນພິມຂຽວທີ່ເປັນປະໂຫຍດ. ລະບຸບຸກຄົນທີ່ເປັນຕົວຢ່າງ, ຕົວແບບຂອງເຈົ້າ, ຄຸນນະສົມບັດ, ວິຖີຊີວິດ ຫຼື ຄວາມສຳເລັດທີ່ເຈົ້ານັ້ນປາດຖະໜາ. ຢ່າພຽງແຕ່ຊື່ນຊົມພວກເຂົາ, ແຕ່ວິເຄາະເສັ້ນທາງຂອງພວກເຂົາ. ພວກເຂົາຕັດສິນໃຈແນວໃດ? ເສຍສະຫຼະແນວໃດແດ່? ພວກເຂົາມີນິໄສແບບໃດ? ພວກເຂົາປະເຊີນໜ້າກັບຄວາມທ້າທາຍໄດ້ແນວໃດ? ເບິ່ງຫາຮູບແບບໃນຄວາມສຳເລັດຂອງພວກເຂົາ. ສິ່ງນີ້ໃຫ້ຂໍ້ມູນເຊີງເລິກທີ່ເປັນປະໂຫຍດ ແລະ ສະແດງໃຫ້ເຈົ້າໄດ້ເຫັນເຖິງສິ່ງທີ່ເປັນໄປໄດ້. ຊ່ວຍໃຫ້ເຈົ້ານັ້ນຍ້ອນຮອຍ ຫຼື ຍ້ອນລອຍສ້າງເສັ້ນທາງຂອງໂຕເຈົ້າເອງ. ແລະ ຂໍ້ທີ 16 ບັນທຶກສິ່ງທີ່ຄິດໄວ້. ຄວາມຄິດມັກຈະຜ່ານໄປຢ່າງລວດເລັວ. ການບັນທຶກທັນທີຈະຊ່ວຍໃຫ້ໝັ້ນໃຈວ່າຈະບໍ່ສູນຫາຍ ແລະ ສາມາດນຳກັບມາທົບທວນ ແລະ ພັດທະນາຕໍ່ໄດ້. ບໍ່ວ່າຈະເປັນສະໝຸດບັນທຶກໂດຍສະເພາະ, ແອັບຈົດບັນທຶກດິຈິຕອນ, ບັນທຶກສຽງ ຫຼື ແມ້ແຕ່ໂພສ. ສ້າງລະບົບສຳລັບບັນທຶກທຸກຄວາມຄິດ, ຂໍ້ມູນເຊີງເລິກ, ຄຳຖາມ ຫຼື ແຮງບັນດານໃຈທີ່ເຂົ້າມາໃນໃຈ. ສະໝອງຂອງເຮົາມີຄວາມສາມາດໃນການສ້າງຄວາມຄິດໄດ້ດີກວ່າການຈັດເກັບ. ສິ່ງນີ້ຈະສ້າງແຫຼ່ງລວມຄວາມຄິດຂອງເຈົ້າທີ່ອຸດົມສົມບູນ, ເຮັດໃຫ້ເຈົ້ານັ້ນສາມາດເຊື່ອມໂຍງແນວຄິດ, ພັດທະນາແນວຄິດ ແລະ ຕິດຕາມການເຕີບໂຕທາງປັນຍາຂອງເຈົ້າເມື່ອເວລາມັນໄດ້ຜ່ານໄປ. ຂໍ້ທີ 17 ເລົ່າໃຫ້ຄົນທີ່ໄວ້ໃຈຟັງ. ການເວົ້າຄວາມຄິດ ແລະ ແຜນຂອງເຈົ້າອອກມາ ສາມາດເຮັດໃຫ້ມັນຊັດເຈນຂຶ້ນ, ເປີດເຜີຍຈຸດບອດ ແລະ ເຊີນຊວນໃຫ້ໄດ້ຮັບຄຳຕິຊົມທີ່ມີຄ່າ. ເລືອກຄົນທີ່ເຈົ້າໄວ້ໃຈ ເຊັ່ນ ທີ່ປຶກສາ, ໝູ່ສະໜິດ ຫຼື ສະມາຊິກໃນຄອບຄົວ ທີ່ສາມາດໃຫ້ຄຳຕິຊົມທີ່ເປັນປະໂຫຍດ ແລະ ມຸມມອງທີ່ແຕກຕ່າງອອກໄປໄດ້. ເມື່ອເຈົ້າອະທິບາຍຄວາມຄິດຂອງເຈົ້າ, ເ ເຈົ້າຖືກບັງຄັບໃຫ້ຈັດລະບຽບຄວາມຄິດ, ເຊິ່ງມັກຈະເນັ້ນໄປທີ່ຈຸດທີ່ມັນສັບສົນ ຫຼືວ່າຈຸດອ່ອນ. ຄົນອື່ນຍັງສາມາດໃຫ້ຂໍ້ມູນເຊີງເລິກທີ່ເຈົ້ານັ້ນອາດຈະພາດ, ທ້າທາຍສົມມຸດຕິຖານຂອງເຈົ້າ ຫຼື ແມ້ແຕ່ເຊື່ອມໂຍງກັບເຈົ້າກັບແຫຼ່ງຂໍ້ມູນ. ນີ້ຄືຮູບແບບໜຶ່ງຂອງການຕວດສອບ ແລະ ປັບປຸງຈາກພາຍນອກ. ຂໍ້ສຸດທ້າຍສຳລັບ EP 8 ນີ້, ຂໍ້ທີ 18 ໃຊ້ຊີວິດວັນນີ້ເພື່ອອະນາຄົດທີ່ຝັນ. ການຄິດເຊີງອະນາຄົດບໍ່ແມ່ນການເລື່ອນຄວາມສຸກອອກໄປ, ແຕ່ເປັນການເລືອກຕັດສິນໃຈໃນມື້ນີ້ຢ່າງຕັ້ງໃຈ ເພື່ອສ້າງອະນາຄົດທີ່ປາດຖະໜາ. ທຸກການກະທຳເລັກໆນ້ອຍໆທີ່ເຈົ້າເຮັດໃນວັນນີ້ ຈະມີສ່ວນຊ່ວຍສ້າງອະນາຄົດຂອງເຈົ້າ. ມັນຄືການສ້າງນິໄສປະຈຳວັນທີ່ສອດຄ່ອງກັບວິໄສທັດໄລຍະຍາວຂອງເຈົ້າ, ຊຶ່ງອາດເປັນການຮຽນຮູ້ທັກສະໃໝ່ໆ, ການອອມເງິນ, ການສ້າງຄວາມສຳພັນ ຫຼື ພຽງແຕ່ການດູແລສຸຂະພາບຂອງເຈົ້າ. ຢ່າຖ້າໃຫ້ຈັກມື້ໜຶ່ງເພື່ອເລີ່ມໃຊ້ຊີວິດທີ່ເຈົ້ານັ້ນຈິນຕະນາການໄວ້. ອະນາຄົດຖືກສ້າງຂຶ້ນທັນທີ ຊ່ວງເວລາໃນປັດຈຸບັນ, ຄວາມສະໝ່ຳສະເໝີ ແລະ ຄວາມຕັ້ງໃຈໃນການກະທຳປະຈຳວັນຂອງເຈົ້າ ຄືການລົງທຶນທີ່ຍິ່ງໃຫຍ່ທີ່ສຸດໃນອະນາຄົດຂອງເຈົ້າ. ແລະ ນີ້ກໍຄື 18 How to ການຄິດເຊີງອະນາຄົດ. ຫຼັງຈາກທີ່ວ່າທຸກຄົນໄດ້ຮັບຟັງກັນແລ້ວ ມີຄວາມຄິດແນວໃດແດ່ກັບ How to ນີ້? ສຳລັບທ່ານໃດທີ່ມີຄວາມຄິດທີ່ຢາກຈະເສີມຕື່ມ ຫຼືວ່າຢາກຈະແນະນຳທ່ານຜູ້ຟັງ ຫຼືວ່າໂຕເຮົາເອງ ກໍສາມາດຄອມເມັນບອກກັນໄດ້ເນາະ. ແຕ່ສຳລັບທ່ານໃດທີ່ຮັບຟັງ The Talk Podcast ເຮົາແລ້ວມັກ ຫຼືວ່າສົນໃຈ ກໍສາມາດໃຫ້ກຳລັງໃຈເຮົາໄດ້ງ່າຍໆ ພຽງແຕ່ການກົດໄລ ກົດແຊ ຫຼືວ່າກົດຕິດຕາມຊ່ອງ YouTube ຂອງເຮົາເອົາໄວ້ເນາະ. ເຊິ່ງຕອນນີ້ເຮົາກໍມີແຕ່ຊ່ອງ YouTube ເຊິ່ງໃນອະນາຄົດນັ້ນຈະພັດທະນາໄປເຮັດຫຍັງແດ່ ເພີ່ມແພລດຟອມໂຕໃດແດ່ ກໍຕ້ອງລໍຖ້າຕິດຕາມກັນໄປເນາະ. ສຳລັບ The Talk Podcast EP 8 ກໍຈະຈົບພຽງແຕ່ສ່ຳນີ້ ແລ້ວ EP ຕໍ່ໄປຫັ້ນ ເຮົາຈະນຳສະເໜີເລື່ອງລາວໂຕໃດ ກໍຕິດຕາມກັນເບິ່ງ ແລະ ຢາກໃຫ້ເຮົາເອົາເລື່ອງລາວໂຕໃດມານຳສະເໜີໃຫ້ທຸກຄົນໄດ້ຮັບຟັງກັນ ກໍສາມາດຄອມເມັນມາບອກທາງທີມງານເຮົາໄດ້ເນາະ. ສຳລັບ EP ນີ້ກໍຕ້ອງຂໍຂອບໃຈທຸກຄົນທີ່ເຂົ້າມາຮັບເບິ່ງຮັບຊົມ. ຂໍຂອບໃຈ.